ແມ່ນຊິຍືນຍາວ 100 ປີ ຫຼືເກີນ 100 ປີກໍຊ່າງ, ອາຍຸນັ້ນບໍ່ໄດ້ສຳຄັນເທົ່າກັບຄວາມດີ. ຄວາມມີຮູບຮ່າງໜ້າຕາສວຍຫຼໍ່ ໜ້າຮັກໜ້າໃຄ່ ເປັນທີ່ພໍໃຈໃນການເຫັນຂອງໝູ່ມະຫາຊົນທັງຫຼາຍກໍເໝືອນກັນ. ຮູບຮ່າງໜ້າຕາສົມບູນ ຫຼື ສວຍຫຼໍ່ອັນນັ້ນ ກໍບໍ່ໄດ້ມີຄວາມສຳຄັນເທົ່າກັບຄວາມດີ. ນັ້ນແຫຼະ ຈັ່ງວ່າແຕ່ລະຄົນນັ້ນແຫຼະ ຖານະລ່ຳລວຍ ຫຼື ຍາກຈົນ ກໍຍັງບໍ່ໄດ້ສຳຄັນເທົ່າກັບຄວາມດີ. ຈັ່ງວ່າທຸກສິ່ງທຸກຢ່າງ ຮູບຮ່າງໜ້າຕາ ກໍຍ່ອມເຄື່ອນໄຫວເຂົ້າສູ່ຄວາມຊະລາ ແລະ ແຕກດັບຄືຕາຍ. ແມ່ນອາຍຸ ແມ່ນຊິຍືນຍາວພຽງໃດ ກໍຕ້ອງເດີນທາງເຂົ້າສູ່ຄວາມຕາຍເໝືອນກັນ. ແຕ່ວ່າສິ່ງທີ່ບໍ່ຕາຍຈົນເຖິງທີ່ສຸດແລ້ວ ກໍຄືຄວາມດີນີ້ຍັງມີຢູ່. ມີມື້ໜຶ່ງທີ່ພະມະຫານາມະ ຫຼັງຈາກເພິ່ນໄດ້ຮັບລາຊະບັນລັງແລ້ວ ຄືພໍ່ໃຫຍ່ສຸດໂທທະນະນັ້ນແຫຼະ ມອບລາຊະບັນລັງໃຫ້ ກໍໂດຍການແນະນຳຂອງພະພຸດທະເຈົ້າເຮົາ. ເພິ່ນປະຄອງຈິດໃຈພໍ່ເພິ່ນ ພະເຈົ້າສຸດໂທທະນະ. ເພິ່ນບໍ່ຫັກຫານເລີຍທີດຽວ. ມະຫານາມະບວດພັນສາໜຶ່ງ ປີໜຶ່ງ ສຶກສາຄັດລອງຄອງທຳໃນການປົກຄອງປະເທດ ປົກຄອງເມືອງແລ້ວ ພໍ່ເພິ່ນປ່ວຍ ເລີຍປະຄອງໂດຍການວ່າໃຫ້ເພິ່ນຫາຍກັງວົນໃນການທີ່ຊິເປັນຜູ້ລອງຮັບລາຊະບັນລັງ ກໍເລີຍ ພະພຸດທະເຈົ້າເຮົານີ້ແຫຼະ ເອົາມົງກຸດປະຈຳພະລາຊານັ້ນໃຫ້ພໍ່ໃຫຍ່ສຸດໂທທະນະລາວສວມໃຫ້ພະມະຫານາມະເອງ. ມະຫານາມະກໍສຶກໄປ ກໍບໍລິຫານບ້ານເມືອງດ້ວຍຄວາມເປັນທຳມາຕະຫຼອດ ດ້ວຍທັດສະພິດລາຊະທຳ ດ້ວຍຄວາມເປັນທຳ ມີເມດຕາ ຮັກຜູ້ອື່ນສະເໝີຕົນ ຮັກຕົນສະເໝີຜູ້ອື່ນ ແລ້ວກະບໍ່ລຳອຽງ ມີຄວາມກະລຸນາຊ່ອຍເຫຼືອແບ່ງປັນ ມີມຸທິຕາ ບໍ່ເຄີຍອິດສາລິດສະຍາ ມີອຸເບກຂາ ວາງຈິດເປັນກາງສະເໝີພາກ ບໍ່ວ່າຊິເປັນເສດຖີຜູ້ດີ ຫຼື ຍາຈົກວະນິພົກທັງຫຼາຍຕາມລຳດັບຂັ້ນ. ໂດຍຄວາມທີ່ເພິ່ນບໍລິຫານບ້ານເມືອງ ເມື່ອໜຶ່ງພະພຸດທະເຈົ້າສະເດັດໄປຢູ່ວັດອີ່ຫຍັງລະ ລາລາມນັ້ນແຫຼະ ລືມຊື່ແລ້ວ ນິໂຄທາລາມ ເພິ່ນກໍເຂົ້າໄປຖວາຍອາຫານ ພັດຕາຫານຕ່າງໆ ກັບໝູ່ພິກສຸສົງຈຳນວນໝື່ນ. ແຕ່ວ່າລະເກີດຄວາມວິຕົກກັງວົນຂຶ້ນມາອັນໜຶ່ງ ໄດ້ຖາມພະພຸດທະເຈົ້າວ່າ ຂ້າແຕ່ພະອົງຜູ້ຈະເລີນ ຕົວຜູ້ຂ້າເອງນີ້ ບໍ່ໄດ້ລະລຶກນຶກເຖິງພະສາສະດາເລີຍ, ບໍ່ໄດ້ລະນຶກເຖິງທຳເລີຍ, ບໍ່ໄດ້ລະລຶກນຶກເຖິງພະອະລິຍະສົງສາວົກຂອງພະສາສະດາເລີຍ. ມີຄວາມວິຕົກ, ມີຄວາມກັງວົນຢູ່ແຕ່ລະມື້, ພະຍາຍາມແລ້ວພະຍາຍາມອີກ, ຕັ້ງແຕ່ຊິເຮັດໃຫ້ຜູ້ອື່ນໄດ້ຮັບຄວາມຢູ່ດີມີສຸກ, ໄດ້ຮັບຄວາມສະເໝີພາກ, ໄດ້ຮັບຄວາມແບ່ງປັນຕ່າງໆ, ມີແຕ່ຈິດໃຈເຄັ່ງຢູ່ກັບສິ່ງເຫຼົ່ານີ້ແຕ່ລະມື້, ບໍ່ໄດ້ມີເວລາໃນການທີ່ຊິຄິດເຖິງພະອົງເລີຍ. ນັ້ນແຫຼະ ພະພຸດທະເຈົ້າເຮົາວ່າ ມະຫາບໍພິດ ບໍ່ຕ້ອງກັງວົນເລີຍ. ທີ່ມະຫາບໍພິດຖາມວ່າ ສຳປະລາຍະພົບຂອງຕົວເອງນັ້ນວ່າ ເມື່ອແຕກກາຍທຳລາຍຂັນແລ້ວ ຊິໄປຕົກສູ່ພົບພູມທີ່ບໍ່ດີເປັນແບບໃດ? ພຸດທະເຈົ້າບອກ ມະຫາບໍພິດ ບໍ່ຕ້ອງກັງວົນດອກ. ສິ່ງທີ່ມະຫາບໍພິດທຳຢູ່ດຽວນີ້ແຫຼະ ຄືການຊົງພົມວິຫານສີ່ ອັນເກີດຈາກສັດທາ ໄມ່ຫວັ່ນໄຫວ ໄມ່ງ່ອນແງ່ນ ໄມ່ຄ່ອນແຄ້ນ ໄມ່ໄຫຼໄປຕາມກັບຄຳສອນຂອງຜູ້ອື່ນ ໄມ່ໄດ້ເຊື່ອໃນສິ່ງສັກສິດ ຄືສັດທາໄມ່ຫວັ່ນໄຫວຕໍ່ພະລັດຕະນະໄຕນັ້ນເອງ. ຈາຄະ ກໍມະຫາບໍພິດ ບໍລິຈາກທານໂດຍບໍ່ຫວັງສິ່ງໃດຕອບແທນມານີ້ ກໍເປັນຈາຄະມາຕະຫຼອດ. ນີ້ຄືຢູ່ໃນທຳຈິງໆແລ້ວ. ສີນກໍມີຢູ່ ເພິ່ງຮັກສາລະເວັ້ນຢູ່. ສຸຕະ ຄືການໄດ້ຍິນໄດ້ຟັງ. ມະຫາບໍພິດກະໄດ້ຍິນໄດ້ຟັງໄດ້ຈົດຈຳມານີ້ມາກແລ້ວ ຕັ້ງແຕ່ສະໄໝທີ່ຍັງບວດກັບພະອົງເອງ. ປັນຍາກໍຄືຮູ້ແຈ້ງເຫັນຈິງຕາມຄວາມຈິງໂດຍທຳມະຊາດແລ້ວ. ສະນັ້ນບໍ່ຕ້ອງກັງວົນ ສິ່ງທີ່ກະທຳຢູ່ນີ້ແຫຼະ ຮຽກວ່າທຳມະ, ຮຽກວ່າທຳໄປຕາມຄວາມເປັນຈິງ, ຮຽກວ່າຊົງພົມວິຫານສີ່ນີ້ເອງນະ. ເພິ່ນກໍເລີຍຜ່ອນຄາຍລົງມາ, ເລີຍຄາຍຄວາມກັງວົນ, ເພາະວ່າບໍ່ມີຫຍັງຊິຈະມີຄຸນຄ່າເທົ່າກັບອະລິຍະຊັບ, ຮຽກວ່າສັດທາໄມ່ຫວັ່ນໄຫວຕໍ່ພະລັດຕະນະໄຕ, ຈາຄະ ສະຫຼະອອກໂດຍໄມ່ຫວັງສິ່ງໃດຕອບແທນ. ຂຶ້ນຊື່ວ່າສີນ ມັນກໍມີຢູ່ໃນໂຕເອງຢູ່ແລ້ວ, ເພາະວ່າບໍ່ມີຈິດໃຈທີ່ໄປບຽດບຽນທຳລາຍໃຜ. ສຸດຕະ ການສັ່ງສົມຄຳສອນ, ການສັ່ງສົມທຳມະຂອງພະສາສະດາກໍມີມາແລ້ວໃນເຕັມປີລະ. ປັນຍາຄືຮູ້ຕາມຄວາມເປັນຈິງແລ້ວ ແລະ ຮອບຮູ້ຕາມຄວາມເປັນຈິງໃນຫຼາຍໆຢ່າງ, ຈຶ່ງບອກບໍ່ຕ້ອງກັງວົນເລີຍ. ອັນນີ້ສະໄໝນັ້ນ, ສະໄໝທີ່ເພິ່ນຍັງຄອງລາດຄອງເມືອງຢູ່ ພຸ້ນລະ, ຈົນເຖິງເຖົ້າແກ່ຊະລາມາແລ້ວ ຈັ່ງມະຫານາມະຈັ່ງໄປມີເມຍທີ່ເປັນນາງທາດ, ເປັນທາດຜູ້ໜຶ່ງ, ຈົນເກີດວ່າໄດ້ລູກສາວຜູ້ໜຶ່ງ ຊື່ວ່າວາສະພະລາຊະກັນຍາ, ຈັ່ງໄດ້ມາເອົາມາໃຫ້ພະເຈົ້າປັດເສນ. ເມື່ອໃຫ້ພະເຈົ້າປັດເສນແລ້ວກໍມາໄດ້ລູກຊື່ວ່າວິທູທະພະ, ຈົນກວ່າວິທູທະພະກໍເລີຍມາຂ້າລ້າງທຳລາຍຕະກູນສັກກະຍະ ກຸງກະບິລະພັດນັ້ນເອງ. ແຕ່ມະຫານາມະນັ້ນ ວິທູທະພະເປັນຜູ້ຂ້າລ້າງເຜົ່າພັນ ຫຼື ໂຄດຕະກູນພະພຸດທະເຈົ້າເຮົານີ້ແຫຼະ, ແຕ່ວ່າມັນກໍບໍ່ເບິດດອກຄວາມຈິງຫັ້ນນະ. ແລ້ວກໍຈັບເອົາພະເຈົ້າຕາ, ພະເຈົ້າຕາຄືມະຫານາມະນັ້ນແຫຼະ ມາມື້ໜຶ່ງກໍຄືບໍ່ຍອມສະເຫວີຍພັດຕາຫານອີ່ຫຍັງ, ສະເຫວີຍອາຫານຮ່ວມໂຕະກັນຈັກເທື່ອແທ້ນະ. ຕອນເຊົ້າມື້ໜຶ່ງກໍເລີຍພະຍາຍາມທີ່ຈະຄຸມໃຫ້ພະເຈົ້າຕາຄືມະຫານາມະນີ້ກິນເຂົ້ານຳ, ແຕ່ວ່າເພິ່ນກໍຍັງທຳມະດາລະ, ເຂົາສາກະຍະວົງ ແປວ່າຜູ້ຖືຍົດຖືກຽດຖືສັກສີວ່າເຈົ້າຂອງເໜືອກວ່າໃຜ ພວກນີ້ ເລີຍທຳທ່າວ່າ ດຽວເນື້ອໂຕມອມແມມເປື້ອນຝຸ່ນ ຂໍລົງໄປອາບນ້ຳສາກ່ອນ ວ່າຊັ້ນ. ເມື່ອລົງເຂົ້າໄປໃນນ້ຳເຖິງວັງວົນອັນທີ່ເລິກອັນໜຶ່ງ ແລ້ວກໍມ້ວນຜົມຕົວເອງ ແລ້ວກໍໃຊ້ນິ້ວໂປ້ຕີນຂອງຕົວເອງພັນກ່ຽວກັບມວຍຜົມ ແລ້ວກໍພະຍາຍາມທີ່ຊິ ຮຽກງ່າຍໆວ່າ ຂໍຕາຍເສຍດີກວ່າທີ່ຊິມາກິນກັບລູກທາດ ເຂົ້າໃຈວ່າຈັ່ງຊັ້ນ. ລູກທາດກໍລູກເຈົ້າຂອງນັ້ນແຫຼະ ບໍ່ແມ່ນລູກໃຜດອກ. ນີ້ແຫຼະຄຳວ່າສັກກະຍະ ຜູ້ຖືຕົນຖືໂຕຢູ່ເດ້ ບໍ່ແມ່ນທຳມະດາເດ້. ແຕ່ວ່າດ້ວຍບຸນກຸສົນທີ່ເພິ່ນເຮັດໄວ້ນັ້ນເອງ ພະຍານາກເຂົາກໍເລີຍມາຮັບເອົາໂຕລົງໄປຢູ່ໃນເມືອງບາດານ ແລ້ວກໍຊິເສຍຊີວິດໃນເມືອງບາດານແຫຼະ ເພາະມະຫານາມະເປັນໂພທິສັດ ບໍ່ໄດ້ຖືກຂ້າຕາຍ ບໍ່ໄດ້ອີ່ຫຍັງດອກ. ນີ້ຄືເລື່ອງລາວອາດຈະບໍ່ມີໃນໄຕປິດົກ ແຕ່ວ່າກໍມີຢູ່ ຫາກບໍ່ມາກ ຫາກບໍ່ລະອຽດ. ເຮົາເວົ້າສ່ວນທີ່ມັນຂາດຫາຍໄປໃຫ້ຟັງຊື່. ມະຫານາມະກໍຖືກພວກພະຍານາກອັນເປັນບໍລິວານສາວົກຂອງເພິ່ນເອງໃນການຕໍ່ໄປຂ້າງໜ້າພຸ້ນລະ ແຕ່ວ່າບໍ່ທັນໄດ້ຮັບພຸດທະທຳນາຍດອກ ມັນຍາວນານເຫຼືອເກີນ. ໝູ່ບໍລິວານເພິ່ນຄືນາກເອົາລົງໄປໄວ້ໃຕ້ເມືອງບາດານ ກໍຊິເສຍຊີວິດໃນຫັ້ນ. ພູດເຖິງວ່າເສຍຊີວິດໃນຫັ້ນແລ້ວ ຊິເປັນນາກຢູ່ບໍ່? ອັນນີ້ບໍ່ເປັນ. ຈຳເຂົ້າສູ່ຕອນທີ່ສະຫວັນນະຄົດລົງໄປແລ້ວ ເພາະວ່າຊົງພົມວິຫານສີ່ ເລີຍເຂົ້າສູ່ດຸສິດນັ້ນແຫຼະ ໄປເປັນເທບຊັ້ນດຸສິດນັ້ນແຫຼະ. ນີ້ຄືເວົ້າເລື່ອງ ມັນບໍ່ສຸດ ເວົ້າເລື່ອງພະມະຫານາມະ ມີແຕ່ເຂົາເຈົ້າບັນທຶກໄວ້ແຄ່ວ່າມື້ພະຍານາກນຳໄປຮັກສາໄວ້ທີ່ເມືອງບາດານ ຈົບແຄ່ນີ້. ນີ້ເລື່ອງຂອງເພິ່ນຈົບ ແຕ່ເຮົາຕໍ່ໃຫ້ວ່າເພິ່ນໄປແບບນີ້ຊື່ໆ. ນັ້ນລະ ຈັ່ງວ່າບອກໃຫ້ແຕ່ລະຄົນວ່າ ອາຍຸ 100 ປີ ຫຼືເກີນ 100 ປີກໍຊ່າງ ບໍ່ໄດ້ສຳຄັນເທົ່າກັບຄວາມດີ. ຮູບຮ່າງໜ້າຕາສວຍສົດງົດງາມ ຫຼືຫຼໍ່ ຫຼືເປັນທີ່ໜ້າເພິ່ງພໍໃຈຂອງມະຫາຊົນທັງຫຼາຍ ກໍບໍ່ໄດ້ສຳຄັນເທົ່າກັບຄວາມດີ. ແລະຊິເປັນຊັບທັງຫຼາຍອັນທີ່ທຸກຄົນ ບໍ່ວ່າຄົນຈົນ ຄົນລວຍ ຮູບຮ່າງໜ້າຕາດີ ຫຼືບໍ່ດີກໍຊ່າງ ທີ່ສຳຄັນຄືຕ້ອງເປັນຜູ້ມີຊັບ ອັນເປັນຫົນທາງແຫ່ງອະລິຍະຊັບ ສັດທາໄມ່ຫວັ່ນໄຫວຕໍ່ພະລັດຕະນະໄຕ. ບໍ່ມີສິ່ງໃດມາເຮັດໃຫ້ເຮົາກັງວົນ ງ່ອນແງ່ນ ຄອນແຄນ ຫຼືມີຄວາມເລີກເຄົາລົບນັບຖືໃນພະລັດຕະນະໄຕໄດ້ເລີຍ. ແມ້ເອົາຊີວິດແລກ ແມ້ເອົາຊີວິດແລກເລີຍພວກນີ້. ຊິໃຫ້ກ່າວເລ່ນໆ ກ່າວຕູ່ ຫຼື ກ່າວເລ່ນໆ ເພື່ອຊິຮັກສາຊີວິດຕົວເອງ ພວກນີ້ບໍ່ຍອມ ວ່າ ຖ້າວ່າພະພຸດ ພະທຳ ພະສົງ ໄມ່ໃຊ່ຂອງຈິງຫຼອກນະ. ແຕ່ເຖິງແມ່ນວ່າມີພວກໂຈນ ຫຼື ມະຫາໂຈນຄົນພານພວກໜຶ່ງທີ່ມາກ່າວວ່າ ຖ້າທ່ານພູດວ່າພະພຸດ ທຳ ສົງ ໄມ່ເປັນຂອງຈິງຫຼອກນະ ເຮົາຈະໄວ້ຊີວິດທ່ານ ບໍ່ຍອມເວົ້າ. ພວກນີ້ເອົາຊີວິດເຂົ້າແລກ. ນີ້ເອີ້ນວ່າສັດທາ ອັນເປັນອະລິຍະຊັບຂອງມະຫາບຸລຸດທັງຫຼາຍ. ບໍ່ວ່າຜູ້ຍິງ ບໍ່ວ່າຜູ້ຊາຍ ກໍເອີ້ນລຽກວ່າມະຫາບຸລຸດທັງເບິດ ເພາະວ່າມີຈິດໃຈແຂງແກ່ງດຸດດັ່ງຊາຍ. ຜູ້ຍິງກໍເອີ້ນມະຫາບຸລຸດໄດ້ ຈັ່ງຊັ້ນ. ເປັນສັດທາທີ່ບໍ່ຫວັ່ນໄຫວ ເປັນຈາຄະ ເສຍສະຫຼະຕົວເອງ ໂດຍໄມ່ຫວັງສິ່ງໃດຕອບແທນ ຈຶ່ງລຽກວ່າຈາຄະ. ສີນມັນກໍມີຢູ່ໃນຫັ້ນ ເພາະຈິດໃຈບໍ່ເຄີຍມີການບຽດບຽນ. ສຸຕະ ຄືການໄດ້ຍິນໄດ້ຟັງ ຊົງຈຳຄຳສອນຂອງພະພຸດທະເຈົ້າ ບົດທຳ ບົດອັດ ບົດທຳຕ່າງໆ ແລະ ປັນຍາຄືຄວາມຮອບຮູ້ແຕກສານໃນຄວາມຈິງຂອງທຸກຊີວິດສັບພະສັດພ້ອມ. ຈັ່ງວ່າໃຫ້ທຸກຄົນເພິ່ງຮັກສາຊັບອັນນີ້ ເພາະຊັບອັນນີ້ນັ້ນນະ ໝາຍເຖິງອະລິຍະຊັບ ຊັບທັງຫ້ານີ້ແຫຼະ ໝາຍເຖິງອະລິຍະຊັບຕົງນີ້ໄວ້. ທຸກຄົນຊິເດີນທາງເຂົ້າສູ່ຄວາມຫຼຸດພົ້ນໄດ້ເລັວໄດ້ງ່າຍ ຈຶ່ງບອກວ່າຢ່າຫວັ່ນໄຫວ. ເພາະວ່າທຸກຄົນເກີດມາຕາຍຢູ່ແລ້ວ ກໍຊິໄປຢ້ານຕາຍເຮັດຫຍັງ ກໍໃຫ້ມັນຕາຍຢູ່ແລ້ວແໝ. ນັ້ນແຫຼະ ເອົາ ພໍ. ຍະຖາ ວາລິວະຫາ ປູຣາ ປະລິປູເຣນຕິ ສາຄະລັງ ເອວະເມວະ ອິໂຕ ທິນນັງ ເປຕານັງ ອຸປະກັບປະຕິ. ອິດຊິຕັງ ປັດຖິຕັງ ຕຸມຫັງ ຂິບປະເມວະ ສະມິດຈະຕຸ ສັບເພ ປູເຣນຕຸ ສັງກັປປາ ຈັນໂທ ປັນນະຣະໂສ ຍະຖາ ມະນີ ໂຊຕິຣະໂສ ຍະຖາ ສັບພີຕິໂຍ ວິວັດຊັນຕຸ ສັບພະໂຣໂຄ ວິນັດສະຕຸ ມາ ເຕ ພະວັດວັນຕະຣາໂຍ ສຸຂີ ທີຄາຍຸໂກ ພະວະ. ອະພິວາທະນະສີລິດສະ ນິດຈັງ ວຸດທາປະຈາຍິໂນ ຈັດຕາໂຣ ທຳມາ ວັດທັນຕິ ອາຍຸ ວັນໂນ ສຸຂັງ ພະລັງ. ພະວະຕຸ ສັບພະມັງຄະລັງ ຣັກຂັນຕຸ ສັບພະເທວະຕາ ສັບພະພຸດທານຸພາເວນະ ສະທາ ໂສດຖີ ພະວັນຕຸ ເຕ. ພະວະຕຸ ສັບພະມັງຄະລັງ ຣັກຂັນຕຸ ສັບພະເທວະຕາ ສັບພະທຳມານຸພາເວນະ ສະທາ ໂສດຖີ ພະວັນຕຸ ເຕ. ພະວະຕຸ ສັບພະມັງຄະລັງ ຣັກຂັນຕຸ ສັບພະເທວະຕາ ສັບພະສັງຄານຸພາເວນະ ສະທາ ໂສດຖີ ພະວັນຕຸ ເຕ. ນະມະຕຸພຸດທານັງ ນະມະຕຸໂພທິຍາ ນະໂມວິມຸດຕານັງ ນະໂມວິມຸດຕິຍາ ນະໂມສັບພະຍຸດຕະຍານະ ເອເຕນະ ສັດເຈນະ ພຸດທະລັກຂິໂຕ ໂຫນຕຸ ພຸດທັດສັງ ມັງຄະລັງ ໂລເກ ເຕຊັນຈະ ສັບພະໂລກັດສະມິງ ມານັດສັງ ພາວະເຍ ອະປະລິມານັງ ພຸດໂທ ຕັງ ມັດຖາໂມ ຕັງ ນະຕຸຕິ ຕັງ ພຸດໂທ ເອ Buddhaṃ saraṇaṃ gacchāmi. Dhammaṃ saraṇaṃ gacchāmi. Saṅghaṃ saraṇaṃ gacchāmi. Buddhānaṃ iddhittassa na sakkā kenaci antarāyo.